ܫܠܡܐ ܥܠܝܟܘܢ ܦܪ̈ܓܘܢܐ، ܥܐܕܐ ܒܪܝܟܐ ܥܠܝܟܘܢ. ܐܕܝܘܡ ܟܠܢ ܗܪܟܐ ܒܝ ܕܝܪܐ ܕܡܪܝ ܐܦܪܝܡ، ܗܘܠܢܕܐ. ܚܙܝܬܘ ما شاء الله ܟܬܐ ܓܠܒܐ جماعة ܗܪܟܐ. ܘܣܩܐ ܘܪܙܬܐ. Ja, dan kon je wel. Dan kon je wel. Maar ik begreep niet wat jij zei. Ik hoorde jou met muziek praten. En ik denk, jij praat, jij brengt ܐܘ ܐܒܘܢܐ ܕܓܪܘܢܘ ܗܪܟܐ ܥܡܝܢܐ. ܐܒܘܢܐ ܡܘܚܝܢܐ ܒܚܬܐ ܡܚܕܘܕܐ ܡܟܡܬ. ܫܠܡܐ ܠܘ ܥܡܐ ܣܘܪܝܝܐ، ܥܐܕܐ ܒܪܝܟܐ. ܐܠܗܐ ܡܚܕ ܫܝܢܐ ܘܫܠܡܐ ܘܬܘܕܝ ܠܥܠܝܡܐ ܘܠܥܠܝܡܘܬܐ ܕܘ ܥܡܝܕܢ ܣܘܪܝܝܐ، ما شاء الله، ܕܩܘܢ ܡܬܢ ܕܪܓܐ ܥܠܝܐ، ܐܠܗܐ ܡܒܪܟ ܥܠܝܟܘ. ܐܠܗܐ ܡܣܥܕܟܘ، ܐܠܗܐ ܡܣܬܪܟܘ. ܐܫܪ ܚܨܝܪܐ ܕܐܒܘܢܐ. ܓܡܪܐ. ܟܠ ܫܢܬܐ ܒܥܐܕܐ ܕܚܝܪ ܘܣܠܡܐ ܐܒܘܢܐ، ܒܪܟ. ܬܘܕܝ، ܬܘܕܝ ܥܠܝܡܐ. ܒܪܟ. ܦܪ̈ܓܘܢܐ، ܟܬܠܢ ܗܪܟܐ ܚܒܪܐ ܪܚܝܡܐ ܕܐܝܟ ܕܘ keyboard، ܝܕܝܥܐ ܒܝܢܬܝܢܐ، ܦܟܪܝ ܣܪܫܢ، ܒܕܝܢܐ ܡܩܒܠܢܘܬܐ ܐܥܡܐ. ܟܝܒܘܟ ܡܘܕܥ ܕܪܘܚܘܟ ܘܐܝ ܕܪܒܐ ܟܚܙܬ ܐܘ ܝܘܡܢܐ ܗܪܟܐ ܒܝ ܕܝܪܐ ܕܡܪܝ ܐܦܪܝܡ. ܒܫܝܢܐ ܐܚܘܢܐ ܡܝܫܝܠ، ܐܘܢܐ ܦܟܪܝ ܣܪܫܢ ܒܪ ܬܐܘܡܐ، ܟܡܠܘܟ ܕܐܝܟ ܕܘ keyboard. ܝܘܡܐ ܓܠܒܐ ܒܣܝܡܐ ܗܪܟܐ، ܦܨܝܚܝܢܐ ܓܠܒܐ ܕܚܙܐ ܠܢ ܦܘܬܘܬܐ ܫܦܝܪ̈ܐ، ܚܠܝ̈ܐ، ܕܘ ܥܡܝܕܢ، ܘܕܡܥܝܕ ܠܢ ܐܘ ܥܐܕܝܕܢ ܕܩܝܡܬܐ ܕܡܪܢ ܥܡ ܚܒܝܒܝܕܢ، ܥܡ ܪ̈ܚܝܡܝܕܢ، ܘܥܡܘܟ طبعا ܚܙܢܣܐ ܗܪܟܐ. ܦܨܝܚܝܢܐ ܓܠܒܐ، ܝܘܡܐ ܓܠܒܐ ܕܝܠܢܘܝܬ ܒܣܝܡܐ ܝܘ، ܘإن شاء الله ܟܬܠܢ ܨܒܪܐ ܝܘܡܘܬܐ ܓܠܒܐ ܗܘܟܐ ܒܣܝܡܐ ܡܫܒܥܝܢܐ ܥܡ ܚܕܘܕܐ، ܒܚܘܒܐ، ܒܐܝܩܪܐ، ܒܚܘܢܘܬܐ، ܘܛܠܒܢܐ ܚܘܠܡܢܐ ܣܓܝ، ܛܒܐ، ܚܝ̈ܐ ܒܣܝܡ̈ܐ ܠܘ ܥܡܝܕܢ ܟܠܗ، ܟܠ ܕܘܟܬܐ، ܘܥܐܕܐ ܒܪܝܟܐ ܥܠ ܟܠ ܡܫܝܚܝ̈ܐ ܒܒܪܝܬܐ ܟܠܗ. ܬܘܕܝ ܡܝܫܠ ܓܠܒܐ. ܬܘܕܝ ܐܚܘܢܐ ܦܟܪܝ، ܟܠ ܫܢܬܐ ܡܥܝܕܬ ܒܚܝܪ ܘܣܠܡܐ. ܬܘܕܝ ܗܣܐ ܥܝܢܝ ܡܝܫܠ، ܬܘܕܝ. ܒܪܟ ܡܪܝ ܣܝܕܢܐ، ܟܠܢ ܗܪܟܐ ܒܝ ܕܝܪܐ ܕܡܪܝ ܐܦܪܝܡ ܕܗܘܠܢܕܐ. ܡܕܝܢܐ ܩܒܠܘܢܘܬܐ ܥܡ ܣܝܕܢܐ ܕܐܡܪ ܐܪܩ ܫܝܕܐ ܕܘ ܝܘܡܢܐ ܡܢܗ ܘܟܘܡܝܢܐ ܠܣܬܐ ܥܐܕܐ ܒܪܝܟܐ. ܐܕܝܘܡܐ ܒܘ ܝܘܡܐ ܕܬܪܝ ܕܘ ܥܐܕܐ ܕܩܝܡܬܐ ܕܘ ܡܘܪܝܕܢ ܝܫܘܥ ܡܫܝܚܐ، ܠܬܝܡܝܢܐ ܒܝ ܕܝܪܝܕܢ ܡܪܝ ܐܦܪܝܡ، ܩܕܡ ܠܢ ܕܒܚܬܐ ܐܠܗܝܬܐ، ܘܡܨܠܐ ܠܢ ܥܠ ܪܘܚܬܐ ܕܥܢܝܕ̈ܐ ܘܥܡܐ، ܡܝ ܗܘܠܢܕܐ، ܡܝ ܐܠܡܢܝܐ، ܒܠܟܝܩܐ ܘܦܪܢܣܐ ܘܡܝ ܕܟܘܬܐ ܪܚܘܩܐ ܘܩܪܝܒܐ، ܐܬܢ ܘܚܕܝܪܝ ܥܡܢ ܒܘ ܝܘܡܢܐ. ܐܘ ܝܘܡܢܐ ܕܬܪܝ ܕܘ ܥܐܕܐ، ܐܘ ܝܘܡܐ ܕܐܬܢܚܬܐ، ܝܘܡܐ ܓܠܒܐ ܡܦܨܚܢܐ ܝܘ. ܥܠ ܕܟܡܦܨܚܝܢܐ ܒܝ ܩܝܡܬܐ ܕܘ ܡܘܪܝܕܢ ܝܫܘܥ ܡܫܝܚܐ، ܘܟܣܝܡܝܢܐ ܐܘ ܕܘܟܪܢܐ ܘܐܬܢܚܬܐ ܕܥܢܝܕܝܕܢ. ܘܥܡܐ ܟܡܦܨܚ ܥܡ ܚܕ̈ܕܐ، ܘܟܝܪܘ ܥܡ ܚܕ̈ܕܐ، ܘܟܡܒܣܡ ܒܘ ܝܘܡܢܐ، ܘܒܝ ܪܘܚܢܝܘܬܐ ܘܒܝ ܒܘܪܟܬܐ ܕܘ ܝܘܡܢܐ. ܘܐܕܝܘܡܐ ܐܢ ܣܬܐ ܓܠܒܐ ܦܨܝܚܐ ܝܢܐ ܕܟܚܘܙܝܢܐ ܐܢܐ ܒܢܝ̈ ܘܒܢܬ̈ܐ ܕܝ ܡܪܥܝܬܝܕܝ، ܘܕܝ ܥܕܬܐ ܣܘܪܝܝܬܐ ܓܘܢܐܝܬ، ܕܥܡ ܚܕ̈ܕܐ ܟܡܫܒܚܝܢܐ ܠܡܪܝܐ ܘܐܠܗܝܕܢ، ܡܡܛܝܢܐ ܥܠ ܒܠܝܢܐ ܥܢܝܕܝܕܢ، ܘܟܡܒܣܡܝܢܐ ܒܘ ܝܘܡܢܐ ܐܕܝܘܡܐ ܘܟܠܝܗܝ ܝܘܡܬ̈ܐ ܕܚܝܝܕܢ. ܒܪܟ ܡܪܝ ܣܝܕܢܐ، ܬܘܕܝ ܐܠܘܟ، ܘܟܛܠܒܢܘܟ ܝܘܡܐ ܒܣܝܡܐ. ܬܘܕܝ. ܘܚܝ̈ܐ ܒܣܝܡ̈ܐ. ܐܠܗܐ ܡܒܪܟ ܒܚܝ̈ܬܟܘ. ܬܘܕܝ. ܟܠܢ ܗܪܟܐ ܒܘ gift shop ܒܝ ܕܝܪܝܕܢ ܡܪܝ ܐܦܪܝܡ. ܟܡܙܒܢܝ ܫܡܥ̈ܐ، souvenirs، ܡܢ ܕܘ ܐܬܪܐ. ܟܠܢ ܗܪܟܐ ܡܪܘܪܐ، ܠܫܢ ܐܫܡܫܐ. ܫܠܡܐ ܐܚܘܢܐ. أهلا ܒܫܝܢܐ. ܟܝܦܘܟ؟ ܡܘܕܥ ܥܠ ܪܘܚܘܟ ܘܡܘ ܟܡܙܒܢܘܬ ܗܪܟܐ؟ ܐܢܐ ܪܘܒܪܬ ܐܚܬܢܘ، ܟܫܘܓܢܐ ܗܪܟܐ ܒܝ ܕܝܪܐ، ܟܡܙܒܢܝܢܐ ܫܡܥ̈ܐ ܘܓܠܝܘܢ̈ܐ ܡܕܘܢܐ ܒܣܡܐ ܘܕܣܡܠܐ ܘܗܘܪܘܪ̈ܐ ܡܕܘܢܐ ܘܚܕ ܟܠܘܙܡܠܐ ܟܝܒܐ ܕܘܬܐ ܒܝ ܕܝܪܐ ܕܡܪܝ ܐܦܪܝܡ ܟܝܒܐ ܫܘܩܠܐ ܡܪܟܐ. ܬܘܕܝ ܠܟܠܝܟܘ، ܥܐܕܐ ܒܪܝܟܐ ܥܠ ܟܠܝܟܘ، ܘܚܘܙܝܢܢ إن شاء الله ܒܝ ܕܝܪܐ ܘܒܝ gift shop. ܬܘܕܝ ܐܚܘܢܐ. ܬܘܕܝ ܐܠܘܟ. ܒܝܥܝ ܘܩܢܝܢܐ ܒܝܥܝ ܘܟܘܝܬܘ، ܨܗܠܝܢܐ ܥܠ ܩܒܪܝ، ܐܕܝܘܡܐ ܐܬܢܚܬܐ ܕܥܢܝܕ̈ܐ ܝܘ، ܐܠܗܐ ܡܚܣܠܗ، ܐܠܗܐ ܡܫܘܠܗ ܡܠܟܘܬܐ ܕܫܡܝܐ، ܘܐܚܢܢ ܡܫܟܪܝܢܐ ܐܘ فضل ܕܐܠܗܐ، ܕܗܘܠܗ ܠܢ ܐܝ ܢܥܡܬ̈ܐ. ܐܗܐ ܨܠܘܬܐ ܘܐܗܐ ܥܐܕܐ ܒܝ ܩܝܡܬܐ ܡܚܠܨܠܗ ܠܢ، ܘܬܘܕܝ ܠܡܪܝܐ، ܘܐܠܗܐ ܛܘܪܐ ܗܕܣܬܐ، ܘܡܫܝܬܘ ܗܘܟܐ ܘܐܠܗܐ ܡܒܪܟ ܥܠܘܟ. ܬܘܕܝ، ܒܪܟ ܡܪܝ ܐܒܘܢܐ. ܐܠܗܐ ܕܒܐ ܠܘܟ ܥܠܡܢܐ ܘܩܘܐ. ܗܠܠܘܝܐ. ܐܝܢܐ ܠܫܢܐ ܩܕܪ ܕܡܫܒܚ ܠܡܪܝܐ ܐܠܗܐ ܟܕ ܟܡܠܩ ܠܗ؟ ܐܘ ܐܝܢܐ ܡܠܬܐ ܩܕܪܐ ܕܡܘܦܝܐ ܐܘ ܕܝܢܐ ܕܟܬܠܗ ܥܠܝܢܐ ܐܘ ܡܘܪܝܕܢ؟ ܥܣܩܐ ܝܘ ܕܒܝ ܡܠܬܐ ܦܫܝܛܬܐ ܕܡ ܡܕܥܪܝܢܐ ܐܘ ܕܝܢܐ ܪܒܐ ܕܟܬܠܗ ܥܠܝܢܐ. ܐܠܐ ܡܘܠܐ ܒܘ ܫܚܝܩܐ ܘܡܟܝܟܐ، ܡܠܬܐ ܒܣܡܬܐ ܟܡܝܢܐ. ܗܠܠܘܝܐ. ܬܫܒܚܬܐ ܠܐܠܗܐ ܥܠ ܛܒܬ̈ܐ ܕܝܕܗ ܕܠܦܐ ܠܢ. ܗܠܠܘܝܐ ܥܡ ܡܠܐܟ̈ܐ ܕܫܡܝܐ ܘܠܘ ܡܪܐ ܕܫܡܝܐ ܘܕܐܪܥܐ ܟܡܝܢܐ. ܡܫܒܚܝܢܐ ܠܐܠܗܐ ܒܠܠܝܐ ܒܐܝܡܡܐ، ܙܡܪܝܢܐ ܐܘ ܫܡܐ ܕܝܕܗ ܒܣܦܘ̈ܬܐ ܕܝܕܢ ܕܠܐ ܟܠܝܐ. ܗܘܟܐ ܒܠܟܐ ܩܕܪܝܢܐ ܕܡܕܥܪܝܢܐ ܐܘ ܡܪܐ ܕܝܕܢ ܘܡܫܡܥܝܢܐ ܠܗ ܐܘ ܩܘܠܐ ܕܝܕܢ ܩܡ ܟܘܪܣܝܐ ܕܝܕܗ ܘܡܙܝܥܢܐ. ܗܪܟܐ ܡܦܪܓܘܢ̈ܐ ܪܚܝܡ̈ܐ، ܡܟܡܠܢ ܐܘ ܝܘܡܐ ܕܝܕܢ ܒܝ ܕܝܪܐ ܕܡܪܝ ܐܦܪܝܡ ܒܗܘܠܢܕܐ. ܟܡܢܐ ܥܐܕܐ ܒܪܝܟܐ ܠܘ ܥܡܐ ܡܫܝܚܝܐ ܕܒܪܝܬܐ ܟܠܗ، ܘܟܛܠܒܢܐ ܠܟܘܢ ܚܝ̈ܐ ܒܣܝܡ̈ܐ ܘܬܝܚ̈ܐ ܣܘܪ̈ܝܝܐ. ܐܠܗܐ ܡܒܪܟ ܡܝܫܐ ܪܚܝܡܐ ܚܒܝܒܐ. ܟܡܩܝܬܝܢܐ ܦܚܡܐ، ܟܡܩܝܡܝܢܐ ܬܫܡܫܬܐ ܕܝܘܠܕܬܐ ܕܐܠܗܐ ܕܟܝܬܝܐ ܐܕܝܘܡ، ܐܘ ܝܘܡܐ ܬܪܝܢܐ ܕܐܘ ܥܐܕܐ ܕܩܝܡܬܐ ܓܘ ܒܝܬܐ ܕܒܝܪܓܝܢܝܐ ܡܢܐ، ܘܐܢܐ ܥܡܝܕܐ ܘܚܬܢܝܕܐ ܕܐܬܐ ܡܢ ܣܘܝܕ، ܘܗܕܟܬܐ ܛܘܒܐ ܒܪܝܕܐ ܐܘ ܪܚܝܡܐ ܡܝܫܠ ܟܐ ܙܡܪܬ ܘܡܒܠܘܟ ܥܠܝܡܘܬܐ ܠܘ ܩܘܕܣ. ܐܠܗܐ ܒܡܝܕܐ ܛܘܣܡ ܠܘܟ. ܘܐܘܢܣ ܕܟܬܢܐ ܡܠܦܢܝܕܘܟ ܟܐ ܡܦܨܚܢܐ ܓܠܒܐ ܗܘ ܩܕ ܩܐܡ ܠܝ ܝܘܠܘܦܐ ܟܘܕܘܬܘܟ ܡܗܝܡܢ̈ܐ. ܘܒܩܡܝܬܐ ܕܟܠܗ ܐܘܢܐ ܕܦܨܝܚܘܢܐ ܕܐܙܝܢܐ ܠܐܘܪܫܠܡ ܡܨܘܪ ܠܝ ܒܨܘܪܘܬܐ ܦܝ ܘܒܬܪ ܐܝܕܝ ܐܙܢܐ ܒܠܚܘܕ ܐܡ ܩܕܫܘܝܐ ܐܡ ܡܘܚܣܝܐ. ܘܒܬܪ ܐܝܕܝ ܡܬܚܙܐ ܠܟ ܐܟܐ ܒܘܦܪܘܣ ܚܙܐ ܨܘܪܘܬܐ ܦܝ ܘܕܘ ܥܡܐ ܪܚܡ ܠܗ ܘܡܫܪܝܬܐ ܡܫܪܝܬܐ ܟܐ ܡܡܠܘ، ܝܥܢܝ قافلات قافلات ܟܐ ܙܢܝܘ، ܫܝܘܪܬܐ ܫܝܘܪܬܐ، ܝܥܢܝ قافلات قافلات ܟܐ ܡܒܠܝܬܘ ܐܝ ܥܠܝܡܘܬܐ ܟܐ ܡܟܪܟܝܬܢ ܒܝܗܘܕ ܘܒܕܘܣܬ ܒܕܪܟܘܬܐ ܕܡܫܝܚܐ ܡܗܠܟ ܠܗ ܐܦܗ ܘܐܕܟܝܘܬܐ ܕܣܝܡܝ ܠܗ ܬܝ ܕܡܪܬܐ. ܐܙܘܟܘ ܟܐ ܡܟܪܟܝܬܢ ܐܝ ܥܠܝܡܘܬܝܐ ܟܐ ܡܝܕܐ ܣܝܒܪܬܐ ܓܕܐ ܪܘܚܢܝ ܓܠܒܐ ܡܝܕܐ ܫܦܝܪܐ ܛܘܝܐ. ܟܘܕ ܐܘܢܐ ܦܨܚܢܐ ܕܐܘ ܥܡܐ ܕܡܦܪܓ ܠܗ ܥܠܬܐ ܚܪܣܘܬܝܕܝ ܕܒܘ ܩܘܕܣ ܕܡܨܘܪܝ ܠܝ ܩܪܝܒܘܬܐ ܕ40 ܫܘܥ̈ܐ، 40 ܣܥܝܬ ܥܒܕ ܠܝ ܒܘ ܩܘܕܣ. ܘܦܪܣ ܠܗ ܡܨܘܪܘܬܐ ܦܝ ܘܥܡܐ ܚܙܐ ܠܗ ܕܟܝܘܬܐ ܩܕܝܫܘܬܐ ܒܣܝܡܐ، ܗܘܐ ܒܣܝܡܬܐ، ܡܘܙܘܓܐ ܒܣܝܡܐ، ܘܟܐ ܙܢ ܟܐ ܡܩܕܫܝ ܬܡܐ، ܡܝܕܐ ܓܠܒܐ ܛܘܝܐ. ܝܥܢܝ ܐܝ ܦܨܝܚܘܬܝܕܝ ܓܠܒܐ ܪܒܬܐ ܝܘ ܕܗܘܟ ܥܠܝܡܐ ܕܟܘܕܘܬܘܟ، ܕܟܬܐ ܬܝܫܢܐ ܥܝܡܐ ܠܬܐ ܕܠܘ ܡܙܘܓܐ، ܘܟܐ ܩܘܕܪܬ ܗܘܟ ܕܗܘܬ ܪܝܫܐ ܕܡܒܠܘܟ ܓܘܕܐ، ܘܒܘ ܚܝܠܐ ܕܐܠܗܐ ܓܡܒܠܬ ܓܠܒܐ ܗܫ ܥܠܝܡ̈ܐ ܥܠܝܡܘܬܐ ܠܬܡܐ. ܬܘܕܝ ܐܒܘܢܐ. ܘܟܠ ܥܠܝܡܐ ܥܠܝܡܬܐ ܕܟܐ ܙܐ ܠܬܡܐ ܟܐ ܡܬܝܩܢܐ ܐܠܘܟ ܕܚܙܐ ܠܘܟ ܟܐ ܣܗܕܬ ܕܟܐ ܡܚܠܦܝ ܓܠܒܐ ܒܗܝܡܢܘܬܬܐ ܟܘܢ ܩܘܝܐ ܘܟܐ ܪܚܡܝ ܡܫܝܚܐ ܓܠܒܐ. ܗܘܟܐ ܝܘ ܠܐ ܬܝ؟ ܗܘܟܐ ܝܘ ܐܒܘܢܐ. ܒܪܟ ܡܪܝ. ܡܘܟܐ ܟܐ ܡܢܐ ܐܠܘܟ ܣܝ ܬܘܕܝ. ܐܠܗܐ ܡܘܪܟ ܥܘܡܪܘܟ ܘܕܡܒܠܬ، ܬܘܕܝ ܐܒܘܢܐ. ܥܠܝܡ̈ܐ ܥܠܝܡܘܬܐ ܓܠܒܐ ܠܐܘܪܫܠܡ ܘܙܡܪܬܐ ܘܣܝܡܬ ܡܝܕܘܢܐ ܓܠܒܐ ܛܘ. ܡܘܟܐ ܣܬܝ ܥܘܕܘܟ ܩܝܡܝܢܐ ܓܡܩܝܡܝܢܐ ܬܫܡܫܬܐ ܕܝܠܕܬܐ ܐܠܗܐ ܗܪܟܝ ܓܘ ܒܝܬܐ ܕܝܕܘܟ ܘܕܝܡܘܟ ܘܕܐܚܘܬܘܟ ܘܓܡܥܝܕܝܢܐ ܠܟܘ ܘܓܙܢܐ ܓܡܦܪܘܫܝܢܐ. ܝܐ؟ ܬܘܕܝ ܐܒܘܢܐ. ܐܬܡܪܟܘ ܒܫܒܚܐ ܩܘܡܬ، ܗܠܠܘܝܐ، ܘܡܠܟ ܬܐܘܡܝܢ ܝܡܝܢܐ ܘܐܛܪܝ ܥܡܟ ܒܝܬ ܐܒܘܟ، ܗܠܠܘܝܐ، ܢܛܪܐ ܪܡܐ ܠܟܘ ܫܘܦܪܐ. ܒܪܟ ܡܪܝ. ܫܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ، ܡܢ ܥܠܡ ܘܥܕ ܥܡ ܠܥܠܡ ܥܠܡܝܢ ܐܡܝܢ. ܩܪܝܒܘܬܐ ܥܠܘܦܝܢ ܘܫܘܦܪܐ ܕܡܗܝܡܢ̈ܐ ܠܝܚܝܕܘܬܢ، ܢܚܡܝܢ ܐܚܢܢ ܒܝܕ ܪ̈ܚܡܐ ܥܠ ܟܠܢ ܣܬܘ ܡܩܠܣ ܟܘܪܝܐ ܐܠܝܣܘܢ. ܚܪܢܐ ܕܡܪܝܡ ܢܒܝܐ ܠܒܘܪܟܬܢ ܘܨܠܘܬܐ ܬܗܘܐ ܫܘܪܐ ܠܢܦܫܘܬܢ. ܫܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ. ܪܝܚܐ ܒܣܝܡܐ ܗܘܦܝܐ ܒܝܪ ܠܒܬܘܠܬܐ ܡܪܝܡ ܝܘܠܕܬܐ ܐܠܗܐ. ܡܪܝܐ ܪܚܡ ܐܠܝܢ ܘܗܕܪܝܢ. ܡܪܢ ܐܬܪܚܡ ܐܠܝܢ ܒܘܣܬ ܡܪܝܡ ܕܝܠܕܬܐ ܒܨܠܘܬܐ ܚܝܠ ܒܥܘܬܐ. ܒܪܟ ܠܒܝܬܐ ܗܢܐ ܥܠ ܥܘܡܪܐ ܥܠ ܥܘܡܪܐ ܥܠ ܟܠ ܕܝܕ ܒܫܘܝܘܝܬ. ܐܠܗܐ ܡܡܛܐ ܥܐܕܐ ܕܦܨܝܚܘܬܐ ܥܠܝܟܘܢ. ܬܘܕܝ. ܗܘܟܐ ܝܘܡܘܬܐ ܒܣܝܡܐ ܕܡܦܝܬܝܬܘ ܥܡ ܚܕܘܕ̈ܐ، ܥܠܝܡܘܬܐ ܫܦܝܪܢܝ، ܕܗܘ ܗܢܐ ܣܬܝ ܗܘܟܐ ܕܗܘܢ ܠܟ ܡܘܪܐ، ܡܦܨܚܝܢܐ ܒܥܐܕܢܝ. ܬܘܕܝ. ܘܐܘܢܐ ܣܝ ܟܐ ܡܢܐ ܠܫܡܘܢܝ ܬܘܕܝ. ܠܫܡܘܢܝ ܟܘܝܢ ܡܘܪܐ. ܥܘܕܘܟ ܛܠܒܝܢܐ ܚܛܪ ܡܢܟܘ ܐܢܐ ܐܚܢܢ ܓܙܢܐ. ܬܘܕܝ ܐܠܘܟ ܐܒܘܢܐ، ܬܘܕܝ. ܬܘܕܝ ܐܠܟܘܢ ܣܬܝ. ܩܐ ܡܝܕܘܢ̈ܐ ܒܣܝܡܢ̈ܐ ܗܘܟܘ ܠܢ. ܥܘܙܬ ܡܝ ܓܘܝܬܐ، ܡܝ ܒܩܠܘܐ، ܘܡܝ ܡܝܕܘܢ̈ܐ ܚܠܘܢ̈ܐ. ܠܘ ܟܠ ܢܫܐ ܗܘܟܐ ܟܘܒܐ.